บาตรเช้าวันเช้านะครับ ในวันรับปีใหม่ของชาวไทยใหญ่ ที่วัดเปียงหลวงนะครับ ประชาชนทุกหมู่เหล่ามาร่วมกันอย่างคับคั่งนะครับผม ยูทูบอยู่ตลอดนะ จ้า ยูทูบไปอยู่ตลอดอะ ทุกคนสั่งลบแต่ แล้วอะ ใส่ว่าเนี่ยให้เขา เป็นอัตโนมัติอะ ทำบุญต้อนรับปีใหม่ด้วยกันนะครับ ทุกๆท่าน ဢဝ်လႄႈ ဢဝ်လႄႈ လုၵ်ႈႁၢင်ႈၼႆႉ သႅပ်ႇဢဝ်မႃး။ ဢဝ်လႄႈ လုၵ်ႈၼႆႉၵေႃႈ ၼၼ်ႉ ဢဝ်ၼႆႉ ဢိူဝ်ႈ ဢၼ်ၼႆႉ ဢေႃႈ ၵွင်ႈလႄႈၼႃႇ။ ၸႃႉ ၵွင်ႈလႄႈ လႆႈသႂ်ႇၼႃႇ။ ၵွင်ႈလႄႈသႂ်ႇပႃး။ ၵမ်းလိုၼ်း ႁဝ်းသႂ်ႇတဵမ်မႃးၼႆႉ။ ႁဝ်းသႂ်ႇၸူၼ်တဵမ်မႃး။ ဢဝ်ပိဝ်ၼႃႇ ဢဝ်သႂ်ႇမၢႆလဵၵ်ႉဢဝ် ဢဝ်ပႃးလႃႈ ဢဝ်ၵႂႃႇပီႈလႂ်ဢႃႈ။ ၵူႈလုၵ်ႈၵေႃႈ လႆႈၵၢပ်ႈပႄႉဢဝ်ၵႂႃႇ။ ၸႄႈယူႇၼႃႇ။ ဢၼ်ၼႆႉသွင်။ လၢတ်ႈ ႁၢမ်ႈလိုမ်းၼပ်ႉၽြႃးမႃးၵေႃႈမႅၼ်ႈ။ ပေႃးဝႃႈၵဝ်ႈပႃးၼႆႉ လိုမ်းၼပ်ႉၽြႃးမႃး။ เดี๋ยวไว้ได้ก็ลูกเดียวไว้เจ้าของ เดี๋ยวจัดการเนาะ